ນີ້ລະຄັບ ຜົມກໍເພິ່ງໄດ້ຍິນເດ້ນີ້ ຈີ token ຈີ token. ເອົາ ທາງຄະນະລັດຖະມົນຕີເພິ່ນກໍອະນຸມັດຈີ token ຄັບ ເຄື່ອງມືລະດົມທຶນຮູບແບບໃໝ່ເດ້ ພີ່ນ້ອງຟັງເບິ່ງວ່າມັນຄືຫຍັງ ຈີ token. ທ່ານນາຍົກລັດຖະມົນຕີເພິ່ນເປັນຜູ້ເປີດເຜີຍເອງເດ້ ຫຼັງຈາກປະຊຸມຄະນະລັດຖະມົນຕີທີ່ຜ່ານມາ ເພິ່ນບອກວ່າປະຊຸມຫາລືກັນແລ້ວຄັບ ກໍອະນຸມັດຕາມທີ່ກະຊວງການຄັງສະເໜີຂຶ້ນມາ ເປັນການອະນຸມັດວິທີການກູ້ເງິນໂດຍການອອກ token ດິຈິຕອນຂອງລັດຖະບານຄັບ. ພາສາອັງກິດກໍມີເດ້ນີ້ ເພິ່ນວົງເລັບມາໃຫ້ນີ້ Government Token ເພິ່ນວ່າ ແລ້ວກໍຈີ token ຕາມມາດຕາ 10 ວັກ 1 ແຫ່ງພະລາຊະບັນຍັດບໍລິຫານໜີ້ສິນສາທາລະນະ ພ.ສ. 2548 ຄລມ. ຍົກເວັ້ນແວັດໂອນຄຣິບໂຕ ເງິນບາດດິຈິຕອນຄັບ 1 ເມສາ 2565 ເຖິງ 31 ທັນວາ 2566 ອັນນີ້ຜ່ານມາແລ້ວຄັບ. ລາຊະກິດຈານຸເບກສາປະກາດຄັບ ພະລາຊະກິດສະດີກາຍົກເວັ້ນພາສີມູນລະຄ່າເພີ່ມ ໂອນຄຣິບໂຕ ແລ້ວກໍ token ດິຈິຕອນ. ລັດຖະບານມີເປົ້າໝາຍທີ່ຈະສ້າງໂອກາດ ແລະກໍສົ່ງເສີມການເຂົ້າເຖິງການລົງທຶນທີ່ມີຄຸນນະພາບໃຫ້ກັບປະຊາຊົນ ໂດຍຜັກດັນໃຫ້ token ດິຈິຕອນຂອງລັດຖະບານເປັນເຄື່ອງມືໃນການລະດົມທຶນທຸກຮູບແບບ ຊຶ່ງເປັນແບບໃໝ່ຂອງກະຊວງການຄັງ ເພື່ອເປັນການນຳເທັກໂນໂລຢີຄັບ ການເງິນມາປະຍຸກໃຊ້ເພື່ອອຳນວຍຄວາມສະດວກ ແລ້ວກໍເພີ່ມທາງເລືອກໃນການລົງທຶນໃຫ້ກັບປະຊາຊົນຫຼາຍຂຶ້ນ. ໝູ່ເຮົາເຈົ້າຂ້ອຍມີໂອກາດ token ນຳເຂົາຢູ່ ຊາວນາຊາວສວນນີ້ເນາະ ອັນ token token ນີ້ເປັນແນວໃດນີ້ຄັບ. ນອກຈາກນີ້ ການອອກ token ເພິ່ນວ່າ ຍັງສົ່ງເສີມການພັດທະນາເສດຖະກິດດິຈິຕອນ ແລ້ວກໍຊ່ອຍຂັບເຄື່ອນປະເທດເຂົ້າສູ່ສັງຄົມດິຈິຕອນໃນອະນາຄົດ ໂດຍລັດຖະບານເນັ້ນຢ້ຳໃນເລື່ອງຂອງລະບົບ ແລະກະຂະບວນການທີ່ມີຄວາມປອດໄພ, ໂປ່ງໃສ, ຕວດສອບໄດ້, ເປັນໄປຕາມກົດໝາຍ ແລະກະເກີດປະໂຫຍດສູງສຸດສຳລັບປະຊາຊົນຄັບ. ຜົມນີ້ຄືຊິບໍ່ມີໂອກາດ token ໂທຫຍັງນຳເຂົາດອກເນາະ. ໂອ້ ມັນເປັນເລື່ອງໄກໂຕຜົມບໍ່ນີ້ເນາະ. ພີ່ນ້ອງເຮົາເນາະ ຫາເຊົ້າກິນຄ່ຳ ຊິໄປລະດົມທຶນຮູບແບບໃໝ່ນຳເຂົາໄດ້ຢູ່ບໍ່ນີ້ເນາະ. ເອົາ ຊາວນາກໍປູກເຂົ້າຕໍ່ໄປ ໃສ່ປຸ໋ຍຕໍ່ໄປ ຫາຢູ່ຫາກິນຕໍ່ ຮັບຈ້າງລາຍວັນກໍວ່າກັນໄປ.